ພີ່ນ້ອງ ໂອ້ຍເນາະ. ເອົາ ຕໍ່ ພີ່ນ້ອງເອີຍ ນີ້ແຫຼະ ການທີ່ວ່າຕູ້ຄຳອອກມາໃຫ້ກຳລັງໃຈເພື່ອນຂອງຕູ້ຄຳເນີ້ຍ ສ່ຽວຕູ້ຄຳເນີ້ຍ ຕູ້ສິດເນີ້ຍ ທີ່ກຳລັງເຈີບັນຫາຢູ່ຕອນເນີ້ຍເນາະ ໄດ້ຊິຊ່ອຍນ້ອງມະນາວ ຈະຈັດງານແຕ່ງນ້ອງມະນາວ ແຖມມາເຈີທາງລຸງກໍບໍ່ສະບາຍ ປ່ວຍມາແຕ່ໄທ ເຫັນແລ້ວກໍຕູ້ຄຳເນີ້ຍ ຊຶ່ງເຄີຍຢູ່ໃນເຫດການແບບນີ້ ແລະ ເຄີຍໄປນຳກັນເນີ້ຍ ເຮົາຮູ້ສຶກ ຄວາມຮູ້ສຶກຕອນທີ່ວ່າ ທີ່ຕູ້ສິດເຈີຢູ່ຕອນເນີ້ຍ ກໍເລີຍອອກມາໃຫ້ກຳລັງໃຈເພື່ອນວ່າສູ້ໆ ສູ້ຕໍ່ໄປເນາະ ເຖິງແມ້ວ່າເພື່ອນຄົນເນີ້ຍຢູ່ໄກ ແຕ່ກໍໃຫ້ກຳລັງໃຈ ແລະ ມີມິດຕະພາບຮັກແພງຄືເກົ່າ ໃຫ້ກຳລັງໃຈສະເໝີ ພຽງແຕ່ວ່າເຮົາເນີ້ຍ ຕ່າງຄົນຕ່າງແຍກຍ້າຍກັນໄປທຳມາຫາກິນ ຈະເລີນເຕີບໂຕເນາະ ແລະ ເຈົ້າມາຄອມເມັນວ່າ ໄມ່ຈິງດອກ ໄມ່ຈິງດອກ ເຈົ້ານະຮູ້ຈັກຂ້ອຍດີຫຼືຍັງ ເຈົ້າເຖິງວ່າບໍ່ຈິງນະ ເຈົ້ານະອິດສາຂ້ອຍບໍ່ ເຖິງມາຄອມເມັນຂ້ອຍຊັ້ນນະ ເນາະ. ເອົາ ມີແຕ່ວ່າ ຄົນສູ້ຊີວິດ ຜ່ານມໍລະສຸມ ທ້ອງທັບລົງໃນໃຈ ເຈີເລື່ອງຮ້າຍ ແທບໄມ່ເຫຼືອເຮ່ຍວແຮງ ແຕ່ຫົວໃຈຍັງໄມ່ແພ້ ໄມ່ເຄີຍສິ້ນແສງ ຍັງຄົງແກຮ່ງ ເດີນໜ້າສູ້ຕໍ່ໄປ. ກາບທັກທາຍສະບາຍດີ ແລະ ສະຫວັດດີ FC ໝູ່ເພື່ອນ ພໍ່ແມ່ພີ່ນ້ອງເບິດທຸກຄົນທຸກທ່ານ ທີ່ເຂົ້າມາຮັບຊົມຄລິບຂອງຕູ້ຄຳເນາະ ກະຍິນດີຕ້ອນຮັບທຸກທ່ານ ທັງໃຕ້ທັງເໜືອ ຝັ່ງໄທຝັ່ງລາວ ຫຼື ຕ່າງປະເທດ ກະຍິນດີຕ້ອນຮັບພີ່ນ້ອງເອີຍເນາະ ເຂົ້າສູ່ຊ່ອງຢູທູບຕູ້ຄຳນີ້ແຫຼະພີ່ນ້ອງ. ເອົ້າ ພີ່ນ້ອງເອີຍເນາະ ອອກມາມື້ນີ້ກະຕູ້ຄຳກະບໍ່ມີຫຍັງຫຼາຍພີ່ນ້ອງເອີຍເນາະ ຢາກອອກມາໃຫ້ກຳລັງໃຈເພື່ອນເນາະ ໝູ່ຄູ່ທີ່ເຈີບັນຫາຢູ່ພີ່ນ້ອງເອີຍເນາະ ກັບຄອບຄົວ ແລ້ວກະເຫັນທາງຕູ້ສິດລາວເອົາໃນຄລິບລົງ ທີ່ໄປຮັບລຸງບໍ ຫຼືວ່າພາລຸງໄປຫາຮາກໄມ້ຮາກຢາເນາະພີ່ນ້ອງເນາະ ລາວກໍວ່າລຸງໄດ້ສິ້ນຫວັງ. ໂອ້ ພີ່ນ້ອງເອີຍເນາະ ຕູ້ສິດລົງວ່າສິ້ນຫວັງ ກັບສູ່ບ້ານເກີດພີ່ນ້ອງເອີຍເນາະ. ມັນກະຈັ່ງຊີ້ແຫຼະພີ່ນ້ອງ ຖ້າສຸຂະພາບຮ່າງກາຍບໍ່ແຂງແຮງ ໄປສູ້ງານການເມືອງອື່ນ ບ້ານອື່ນ ປະເທດອື່ນເນາະ ສຸດທ້າຍເຮົາກໍຕ້ອງໄດ້ກັບສູ່ບ້ານເຮົາຄືເກົ່ານັ້ນແຫຼະ. ເຖິງດູແລສຸຂະພາບກັນໃຫ້ດີໆ ພີ່ນ້ອງເອີຍເນາະ. ຕູ້ຄຳລົງໄປຄລິບໜຶ່ງແລ້ວລະພີ່ນ້ອງເອີຍເນາະ ກະໃຫ້ກຳລັງໃຈທັງເພື່ອນ ທັງຕູ້ສິດພີ່ນ້ອງເອີຍເນາະ. ແຕ່ວ່າມັນມີຄອມເມັນໜຶ່ງພີ່ນ້ອງເອີຍເນາະ ທີ່ຕູ້ຄຳຢາກເວົ້າໜ້ອຍໜຶ່ງພີ່ນ້ອງເອີຍເນາະ. ກະຖາມວ່າຮູ້ຈັກກັນບໍ່ກັບຄົນຜູ້ມາຄອມເມັນນີ້? ບໍ່ຮູ້ຈັກພີ່ນ້ອງເອີຍເນາະ ແຕ່ບາງເທື່ອອາດຈະຄົນທີ່ວ່າບໍ່ມັກຕູ້ຄຳເນາະ ຫຼືວ່າອາດຈະເປັນຄົນໝູ່ບ້ານດຽວກັນ ຫຼືວ່າຊິເປັນໃຜກໍບໍ່ຮູ້ພີ່ນ້ອງເອີຍເນາະ. ການທີ່ຕູ້ຄຳອອກມາເຮັດຄລິບ ອອກມາໃຫ້ກຳລັງໃຈເພື່ອນ ຫຼືວ່າສ່ຽວຕູ້ຄຳເອງເນີ້ຍ ມັນໄປໜັກຫົວລາວບໍ່ພີ່ນ້ອງເອີຍເນາະ? ມັນໄປທຳໃຫ້ລາວກິນເຂົ້າບໍ່ໄດ້ ນອນບໍ່ຫຼັບ ຫຼືວ່າທຳໃຫ້ລາວອອກຮ້ອນອອກລົນ ລາວເຖິງຢູ່ບໍ່ໄດ້ ລາວຈຶ່ງມາຄອມເມັນວ່າ ໄມ່ຈິງ ເພິ່ນວ່າໄດ໋ພີ່ນ້ອງ ໄມ່ຈິງ ເພິ່ນວ່າສິ່ງທີ່ຕູ້ຄຳເວົ້ານະໄມ່ຈິງ ຄົນພູດແບບເນີ້ຍ ຄືຄົນອິດສາຄົນ ວ່າຊັ້ນ. ໂອ້ ພີ່ນ້ອງເອີຍເນາະ ຄຳວ່າອິດສາເນີ້ຍ ຕູ້ຄຳນະ ທີ່ຄິດອິດສາເນີ້ຍ ຕູ້ຄຳບໍ່ຄິດດອກພີ່ນ້ອງເອີຍເນາະ. ແຕ່ສິ່ງທີ່ເຮົາບໍ່ມັກນີ້ ເຈົ້າຟັງໄວ້ໂລດເນາະ ເຈົ້າກໍຄືກັນ ສິ່ງທີ່ເຈົ້າບໍ່ມັກເນີ້ຍ ສິ່ງທີ່ເຈົ້າບໍ່ມັກເນີ້ຍ ໂອ້ຍ ໃຜໂທມາອີກນະພີ່ນ້ອງ ແປັບໜຶ່ງເດີພີ່ນ້ອງ. ສາຍເຂົ້າພີ່ນ້ອງເອີຍເນາະ ມີພັດສະດຸເພິ່ນມາສົ່ງເນາະ ຕູ້ຄຳກໍໄດ້ຮັບສາຍເມື່ອກີ້. ຮອດໃສແລ້ວພີ່ນ້ອງ? ຮອດເວົ້າເລື່ອງເຮົາທີ່ບໍ່ມັກ ບໍ່ມັກເພາະເຫດ ເພາະອີ່ຫຍັງ ເພາະເຫດຜົນຫຍັງ? ມັນມີເຫດຜົນພີ່ນ້ອງ. ບໍ່ແມ່ນວ່າຄົນເຮົາຊິຢູ່ໆ ແລ້ວຊິຊັງກັນ ບໍ່ມັກກັນ ມັນບໍ່ເປັນໄປບໍ່ໄດ້ດອກ. ຄົນເຮົາມັນມີກຳມີເວນຕໍ່ກັນທີ່ເຮັດໃຫ້ກັນເນຍ ຖືກບໍ່ມັກບໍ່ຖືກຊະຕາກັນເນາະ. ອັນນີ້ຄືເວົ້າໃນຄວາມທີ່ວ່າບໍ່ມັກບໍ່ຖືກຊະຕາ ແລ້ວກະເປັນກຳຕໍ່ກັນນະພີ່ນ້ອງ. ແລະເຈົ້າກະຍັງບໍ່ຮູ້ຈັກຂ້ອຍດີ ແລະເຈົ້າກະຍັງບໍ່ຮູ້ຈັກເຂົາດີ ແຕ່ຕົວເຈົ້າເອງເຈົ້າຍັງບໍ່ຮູ້ຈັກເຈົ້າຂອງດີເລີຍເນາະ. ເພາະສະນັ້ນ ການທີ່ເຈົ້າມາຄອມເມັນຂ້ອຍແບບເນີ້ຍ ເຈົ້າອິດສາຂ້ອຍຕິ? ເຈົ້າອິດສາຂ້ອຍອີ່ຫຍັງ? ເຈົ້າອິດສາຂ້ອຍເລື່ອງໃດເນາະ? ແຕ່ກະບໍ່ໄດ້ວ່າ ບໍ່ໄດ້ກຽດ ບໍ່ໄດ້ແຄ້ນເພິ່ນເດີ ພຽງແຕ່ວ່າສິ່ງທີ່ລາວເວົ້ານະ ລາວສຶກສາຕົວຂ້ອຍດີຫຼືຍັງ? ລາວຮູ້ຈັກຂ້ອຍດີຍັງ? ເພາະພຽງແຄ່ເຈົ້າຟັງແຄ່ຄຳເວົ້າຂ້ອຍນິດດຽວເນີ້ຍ ເຈົ້າກໍໄປຕີຄວາມແລ້ວຫັ້ນນະ ພີ່ນ້ອງເອີຍເນາະ. ເພາະສະນັ້ນຕ້ອງດູກັນໃຫ້ນານໆ ເຖິງຈະຮູ້ເນາະພີ່ນ້ອງ ຈຶ່ງຊິຮູ້. ແຕ່ວ່າຄົນພວກນີ້ເນີ້ຍ ຖ້າວ່າໄດ້ໂງ່ແລ້ວກໍຄືໂງ່ນັ້ນແຫຼະພີ່ນ້ອງເອີຍເນາະ. ເພາະວ່າຖ້າວ່າໄດ້ຫຼົງເຊື່ອອີ່ຫຍັງແລ້ວ ຫຼືວ່າໄດ້ເຫັນອີ່ຫຍັງແລ້ວໃນສິ່ງແບບວ່າ ຄືວ່າເຊື່ອໃນສິ່ງສັກສິດ ເຊື່ອໃນສິ່ງທີ່ເຂົາເຊື່ອນັ້ນແຫຼະພີ່ນ້ອງ. ເຮັດຈັ່ງໃດເຂົາກໍເຊື່ອຢູ່ຫັ້ນອີ່ຫຼີ. ເອົາໄປມາແຮ່ງກາຍເປັນວ່າ ຖ້າເຮົາເນີ້ຍຍື່ນມືເຂົ້າໄປຢາກບອກ ອັນນີ້ຄວາມຈິງນະ ອັນນີ້ໄມ່ໃຊ່ຄວາມຈິງນະ ທີ່ເທີເຊື່ອເນີ້ຍ ມັນເປັນເລື່ອງງົມງາຍນະ. ໄປມາເຂົາແຮ່ງວ່າ ໂອ້ ບັກນີ້ບໍ່ດີເດ້ສູ ບັກນີ້ອິດສາໝູ່ເດ້ສູ ເນີ້ຍ ມັນກໍຊິກາຍເປັນແບບນີ້ແຫຼະພີ່ນ້ອງເອີຍເນາະ. ເພາະສະນັ້ນເຮົາຄິດໃໝ່ທຳໃໝ່ເນາະ. ຄິດໃໝ່ທຳໃໝ່ແບບໃດ? ເລື່ອງຂອງເຂົາ ເລື່ອງຂອງເຂົາ. ການງານເຮົາກໍມີ ເງິນເຮົາກໍມີໃຊ້ ເຂົ້າເຮົາກໍມີກິນ. ສັດໂລກຍ່ອມເປັນໄປຕາມກຳ ປ່ອຍໃຫ້ເປັນໄປຕາມເວນຕາມກຳເຖີດເນາະ. ແຕ່ຢ່າມາບຽດບຽນກັນ. ຖ້າວ່າມາບຽດບຽນກັນ ຕູ້ຄຳກໍບໍ່ຍອມຄືກັນ ຕູ້ຄຳກໍບຽດບຽນຄືນ. ຖາມວ່າເປັນຫຍັງຄືບຽດບຽນຄືນ ຄືບໍ່ປ່ອຍວາງ? ນີ້ໄງ ເພາະວ່າມັນເປັນກຳຕໍ່ກັນ. ຖ້າປ່ອຍວາງໄດ້ກໍດີເນາະ ແຕ່ມັນກະບໍ່ໄດ້ ເພາະວ່າມັນເປັນກຳເດ້ ເພິ່ນເຮັດກຳຕໍ່ກັນແຫຼະ ເພາະຕ້ອງມາເປັນແບບນີ້ນະ ພີ່ນ້ອງເນາະ. ຄືຍົກຕົວຢ່າງເນາະ ຍົກຕົວຢ່າງ ຂ້ອຍບໍ່ມັກໃຜຈັກຄົນໜຶ່ງເນີ້ຍ ເປັນຫຍັງຂ້ອຍຈັ່ງບໍ່ມັກ? ຄົນຜູ້ນັ້ນເຮັດຫຍັງກັບຂ້ອຍ? ເຈົ້າຕ້ອງສຶກສາໂຕນີ້ນຳ ເຈົ້າຕ້ອງໄປຫາຂໍ້ມູນໂຕນີ້ນຳວ່າເປັນຫຍັງ. ຍົກຕົວຢ່າງ ເອົາ ເຈົ້າຊັງໃຜຈັກຄົນໜຶ່ງເນີ້ຍ ບໍ່ມັກໃຜຈັກຄົນໜຶ່ງເນີ້ຍ ເຂົາເຮັດຫຍັງໃຫ້ເຈົ້າ? ບໍ່ວ່າຢູ່ໆຊິໄປຊັງເຂົາ ມັນເປັນໄປບໍ່ໄດ້. ມັນຕ້ອງມີ ແມ່ນບໍ່? ທີ່ເຮັດໃຫ້ຄົນເຮົາເນີ້ຍຝັງໃຈ ແລະ ບໍ່ມັກ ແລະ ຊັງ. ອັນນີ້ຍົກຕົວຢ່າງຊື່ໆໄດ໋ນີ້ນະ ວ່າການກຽດຊັງນີ້ມັນຕ້ອງມີເຫດຜົນ ແລະ ມີທີ່ມາທີ່ໄປຂອງມັນ. ແລະ ການທີ່ຕູ້ຄຳອອກມາໃຫ້ກຳລັງໃຈໝູ່ ກຳລັງໃຈເພື່ອນຂອງຕູ້ຄຳເນີ້ຍ ຄືຕູ້ສິດເນີ້ຍ. ໂອເຄພີ່ນ້ອງ ດຽວຕູ້ຄຳໄປຮັບຂອງກ່ອນແປັບໜຶ່ງພີ່ນ້ອງເອີຍເນາະ. ດຽວມາ ໂອເຄພີ່ນ້ອງ ອອກໄປຮັບພັດສະດຸເນາະ ພັດສະດຸມາເມື່ອກີ້ ພັດສະດຸໂທມາພີ່ນ້ອງ ໂອ້ຍເນາະ. ເອົາ ຕໍ່ພີ່ນ້ອງເອີຍ ນີ້ແຫຼະ ການທີ່ວ່າຕູ້ຄຳອອກມາໃຫ້ກຳລັງໃຈເພື່ອນຂອງຕູ້ຄຳເນີ້ຍ ສ່ຽວຕູ້ຄຳເນີ້ຍ ຕູ້ສິດເນີ້ຍ ທີ່ກຳລັງເຈີບັນຫາຢູ່ຕອນເນີ້ຍເນາະ ຊິຊ່ອຍນ້ອງມະນາວ ຈະຈັດງານແຕ່ງນ້ອງມະນາວ ແຖມມາເຈີທາງລຸງກໍບໍ່ສະບາຍ ປ່ວຍມາແຕ່ໄທ ເຫັນແລ້ວກໍຕູ້ຄຳເນີ້ຍ ຊຶ່ງເຄີຍຢູ່ໃນເຫດການແບບນີ້ ແລະ ເຄີຍໄປນຳກັນເນີ້ຍ ເຮົາຮູ້ສຶກ ຄວາມຮູ້ສຶກຕອນທີ່ວ່າ ທີ່ຕູ້ສິດເຈີຢູ່ຕອນເນີ້ຍ ກໍເລີຍອອກມາໃຫ້ກຳລັງໃຈເພື່ອນວ່າສູ້ໆ ສູ້ຕໍ່ໄປເນາະ. ເຖິງແມ້ວ່າເພື່ອນຄົນເນີ້ຍຢູ່ໄກ ແຕ່ກໍໃຫ້ກຳລັງໃຈ ແລະ ມີມິດຕະພາບຮັກແພງຄືເກົ່າ ໃຫ້ກຳລັງໃຈສະເໝີ. ພຽງແຕ່ວ່າເຮົາເນີ້ຍ ຕ່າງຄົນຕ່າງແຍກຍ້າຍກັນໄປທຳມາຫາກິນ ຈະເລີນເຕີບໂຕເນາະ. ແລະ ເຈົ້າມາຄອມເມັນວ່າ ໄມ່ຈິງດອກ ໄມ່ຈິງດອກ ເຈົ້ານະຮູ້ຈັກຂ້ອຍດີຫຼືຍັງ ເຈົ້າເຖິງວ່າບໍ່ຈິງນະ. ເຈົ້ານະອິດສາຂ້ອຍບໍ່ ເຖິງມາຄອມເມັນຂ້ອຍຊັ້ນນະ ເນາະ. ເອົາ ມີແຕ່ວ່າຝາກເຖິງເພິ່ນເນາະ ການທີ່ເຮົາຊິອິດສາຄົນ ຫຼື ຊິມັກ ບໍ່ມັກຊັງໃຜ ຫຼື ຮັກແພງໃຜຈັກຄົນເນີ້ຍ ມັນຕ້ອງມີທີ່ມາທີ່ໄປ ມັນຕ້ອງມີການເຮັດຜິດໃຈກັນ ຫຼື ບໍ່ຖືກກັນ ຫຼືວ່າເພິ່ນເຮັດໃຫ້ເຮົາ ເຮົາເຮັດໃຫ້ເພິ່ນ ຫຼື ຈັ່ງໃດ. ນັ້ນແຫຼະຄືການທີ່ວ່າຄົນເຮົາມັນບໍ່ມັກກັນເນາະພີ່ນ້ອງ ມັນມີທີ່ມາທີ່ໄປເຫດຜົນ ແລະ ຂ້ອຍກັບເຈົ້າເນີ້ຍກໍບໍ່ຮູ້ຈັກກັນອີກ ຂ້ອຍໄປເຮັດຫຍັງໃຫ້ເຈົ້າ ແລະ ເຈົ້າມາເຮັດຫຍັງໃຫ້ຂ້ອຍ ເຈົ້າເຖິງມາຄອມເມັນເວົ້າຂ້ອຍແນວນີ້. ແມ່ນບໍ່? ຫຼືວ່າເຈົ້າອາດຈະເປັນຄົນທີ່ຂ້ອຍຮູ້ຈັກ ຫຼືເຈົ້າຮູ້ຈັກຂ້ອຍ ແຕ່ວ່າອາດຊິບໍ່ແມ່ນດອກຄົນຮູ້ຈັກຂ້ອຍ. ຖ້າເຂົາຮູ້ຈັກຂ້ອຍດີເນຍ ເຂົາຊິບໍ່ຄອມເມັນແບບນີ້ ເຂົາຊິບໍ່ຄອມເມັນແບບນີ້ ນອກຈາກພວກທີ່ວ່າບໍ່ມັກເຮົາ ຊັງເຮົານະ ຊັງເຮົາ ແລ້ວກະຄົນທີ່ມີອະຄະຕິກັບເຮົາແຫຼະ ພີ່ນ້ອງເອີຍເນາະ. ເອົ້າ ພີ່ນ້ອງ ມີແຕ່ວ່າຢ່າມັນ ປ່ອຍຜ່ານເນາະ. ເຮົາກະຄືດັ່ງພະພຸດທະເຈົ້າເພິ່ນວ່າຫັ້ນແຫຼະ ເຂົາວ່າເຮົາ ເຮົາກໍໄມ່ໄດ້ເຈັບ ໄມ່ໄດ້ເດືອດຮ້ອນອະໄລ. ເພິ່ນຕັດໃຫ້ໂມຄະນະບໍ ອີ່ຫຍັງ ໂມລະຄະນະບໍ ທີ່ວ່າໄປສະແດງອິດທິລິດຫັ້ນນະ ພີ່ນ້ອງ. ເພິ່ນເຫັນຄົນຊາວບ້ານເວົ້າໃຫ້ພະພຸດທະເຈົ້າ ດ່າພະພຸດທະເຈົ້າ ແລະ ທາງພິກສຸເພິ່ນນີ້ບໍ່ມັກຫັ້ນນະ. ອັນນີ້ຄືກັນ ພີ່ນ້ອງເອີຍເນາະ. ເຮີ້ຍ ຄວາຍເອີຍ ງົມເບິ່ງ ໂອ້ຍ ເຮົາກໍບໍ່ມີຫາງນີ້ຫວ່າ. ໂອ້ໂຖ ໄອ້ເຫ້ຍ ງົມເບິ່ງ ເຮີ້ຍ ຫາງເຮົາກໍບໍ່ມີ ກໍປ່ອຍຜ່ານເນາະ ພີ່ນ້ອງ. ນັ້ນແຫຼະ ກໍຄືວ່າຈົບ. ຖ້າເຮັດໄດ້ຫັ້ນນະ ແຕ່ທຸກຄຳນີ້ ຫ້ວຍ ບໍ່ຢາກໄດ້ເດ້ເນາະ ທຸກຄຳ. ຖ້າວ່າຍິ່ງຄົນທີ່ເຮົາບໍ່ມັກ ຫຼືວ່າຄົນທີ່ເຄີຍເຮັດໃຫ້ຂ້ອຍເຈັບເປັນ ເຄີຍເຮັດໃຫ້ຂ້ອຍເຈັບປວດມາກ່ອນນີ້ ໂຫ ຈົກມາເວົ້າຂ້ອຍແນວນີ້ນີ້ ຂ້ອຍກະອະນຸໂມທະນາສາທຸ ແຄ່ນັ້ນແຫຼະ ພີ່ນ້ອງເອີຍເນາະ. ເອົ້າ ກະປະມານນີ້ ພີ່ນ້ອງ. ຈັ່ງໃດກະຄືເວົ້າຫັ້ນແຫຼະ ຄົນເຮົາເນາະ ກິເລດຕັນຫາ ມັນບໍ່ວ່າໃຜດອກ. ຄົນເຮົາມີຈິດໃຈເກີດມາເປັນມະນຸດນີ້ ຍ່ອມມີທັງຄວາມໂມໂຫຮ້າຍ ຄວາມດີ ແລະ ຫຍັງປະປົນກັນໄປ ພີ່ນ້ອງ. ແລະ ຈຳໄວ້ວ່າຄົນເຮົານະ ມັນມີຄວາມອົດທົນທີ່ມີຂີດຈຳກັດເນາະ ພີ່ນ້ອງ. ທຸກຄຳເຕືອນໄວ້ ແລະ ບອກໄວ້ແຄ່ນີ້ ຄົນເຮົານະມັນມີຂີດຈຳກັດ. ເຈົ້າກໍບໍ່ຮູ້ໃນໃຈຂ້ອຍນີ້ຄິດແນວໃດເນາະ. ຄົນເຮົາມັນມີຂີດຈຳກັດຄືກັນເນາະ. ທຸກຄຳຝາກໄວ້ສ່ຳນີ້. ມີແຕ່ວ່າ ເອົາ ໄປໃຫ້ກຳລັງໃຈຕຸສິດ ພີ່ນ້ອງເອີຍເນາະ. ຈະພາ FC ຂອງທຸກຄຳນີ້ໄປເບິ່ງໄປຊົມທາງຄລິບຂອງຕຸສິດເນາະ ທີ່ເພິ່ນໄດ້ອັບເດດ ທາງລຸງເພິ່ນລົງ ພີ່ນ້ອງເອີຍເນາະ. ຊິເປັນຈັ່ງໃດກໍໄປເບິ່ງໄປຊົມນຳກັນ. ກ່ອນໄປກໍຂໍຝາກພໍ່ແມ່ພີ່ນ້ອງກົດໄລ ກົດແຊ ກົດຕິດຕາມ ກົດ Subscribe ໃຫ້ແດ່ເດີເນາະ ເພື່ອເປັນກຳລັງໃຈໃຫ້ທຸກຄຳເຮັດຄລິບຕໍ່ໆໄປ ພີ່ນ້ອງເອີຍເນາະ. ສຳລັບຄລິບນີ້ຊິເປັນຈັ່ງໃດກໍຢູ່ທີ່ຍາດຕິພີ່ນ້ອງຕິຊົມເບິ່ງເອົາເນາະ. ຖ້າວ່າເວົ້າຜິດພາດປະການໃດກໍກາບຂໍໂທດຂໍອະໄພນຳຫຼາຍໆ ພີ່ນ້ອງເອີຍເນາະ. ເທື່ອເຮົາກໍອາດຊິຮູ້ເທົ່າບໍ່ເຖິງການກໍມີ. ໄປພີ່ນ້ອງ ໄປເບິ່ງໄປຊົມຄລິບນຳກັນ. ຍັງວ່າເປັນຫຍັງວ່າ ກະເພາະ ກະເພາະ ເໜວ ກະເພາະ ກະເພາະຫົວພຸງ ກະເພາະຫົວພຸງ ແລ້ວກໍແນວມາໄຂຫຼັງ ແນວມາໄຂຫຼັງບໍ່ຢ້ານ ເຮົາຢາເອງມີ ບໍ່ ອໍ ມາແລ້ວ ນ້ຳໃສ ຫຼັງເປັນໜີວອັນນັ້ນ ອັນນີ້ດີ ພາດດີ ອັນນີ້ ໄດ້ເທົ່າໄຂ່ ໃສ່ແລ້ວກໍຈະໃສ່ນ້ຳເກືອໃຫ້ ໃສ່ນ້ຳເກືອໃຫ້ສາມຖົງ ມັນໄຂ່ ໄປໂຮງໝໍ ບໍ່ຕົດບໍ່ຖ່າຍບໍ່ເອື້ອມ ບໍ່ຕົດບໍ່ຖ່າຍບໍ່ເອື້ອມ ເປັນ ອັນ ຜູ້ເອົາກ່ອນ ເອົາກັນກ່ອນນະ ໝູ່ໆ ເອົາຊີ້ແຫຼະ ແຕ່ໄປໂຮງໝໍ ໝູ່ວ່າເປັນອັນນັ້ນເປັນອັນນີ້ ເປັນແລ້ວກໍເຈົ້າງົມງວາຍໄປນຳ ເພາະວ່າໄດ້ໄປເບິ່ງໃນໝໍວ່າ ບ້ານເຮົາເດ້ ກໍ ນີ້ຫາກຢາໃນບ້ານ ອ້າຍຂອງລຸງນະ ໄປໂຮງໝໍແຂວງນະ ຜ່າກໍຕາຍ ບໍ່ຜ່າກໍຕາຍ ວ່າເປັນ ພໍ່ເຖົ້າຈະເວົ້າອັນອາດຈະພອນຫັ້ນ ຈົນໃຊ້ອົກຊີມາແຕ່ໂຮງໝໍ ເປັນຕັບວ່າ ກໍວ່າຕັບ ໄປກິນດີ ຫາກຢາໝົດລະແສນ ດີເລີຍຕິ ດີເລີຍຫັ້ນເດ້ ຖາມລາວຮອດລະຈັກປືນມື້ນີ້ ເປີດພາບມາກໍໄດ້ ຢູ່ທົ່ງໄຮ່ທົ່ງນາ ຢູ່ເມືອງພະລານໄຊ ຫາກະຮອດ ເລີຍລຸງເມື່ອຍນັ່ງລົດບໍ່? ລົດມັນໄປຂີ້ຕົກຂີ້ຕາຍຢູ່ລົດ ເພື່ອຊິຮອດເນາະ ເດ້ຜູ້ນັ່ງສາດພຸ້ນ ໄກຫຼາຍ ໄກສຸດນະ ມາຈາກໄກເຮືອນນັ້ນ ມາຈາກໄກເຮືອນນີ້ ໄກເຮືອນນັ້ນເຂົາກໍປ່ອຍເດ້ ເດີ ຂອງນ້ຳເອີຍນີ້ ອັນນີ້ຄື ເຮືອນຂອງເມຍ ພີ່ນ້ອງເນາະ ບ້ານເມຍ ບ້ານເກີດເມຍໄດ໋ນີ້. ໂອ້ ມື້ນີ້ກໍຫາກະຕື່ນນອນ ມື້ນີ້ ຄົນຂອງທ່ານ ນີ້ບໍ່ ກິນເຫຼົ້າໄປຊະ ອອກໜ້າ ໄປພາເຂົາ ໄປປັນເຂົາ ລາວບໍ່ໄດ້ມານອນຊະ າຝາກ ພໍ່ເຖົ້າແມ່ເຖົ້າ ມີອ້າຍມີອານ ເອົານ້ຳຫວານມາຖົນເດີຄັບເດີ ຖົນໂລດ ເທື່ອລະເລັກເທື່ອລະນ້ອຍ. ນັ່ງຄັກ ລະວັງຂາດເດີ ອູ່ເດີ ຄົນທ້ອງຊ້ຳ ລະວັງໄດ໋. ວາງໄວ້ກໍໄດ້ ໄວ້ເຮັດບ່ອນນອນບ່ອນນັ້ນນະ. ຝົນຕົກໄດ້ບໍ່ນີ້ ຊ່ວງໄລຍະນີ້ ຝົນຕົກ ເອີ ລະວັງທາງມັນຕົກ ຝົນຕົກ ປຽກບໍ່ຂະໜາດ ຂຶ້ນເອົາເຄື່ອງມາວາງ ຂຶ້ນເອົາ ຂຶ້ນເອົາ. ໄປຍໍຊ່ອຍລຸງແດ່ ຊິຖ່າຍຄລິບ ໄປເທື່ອລະໜ້ອຍກໍໄດ້ນະ. ໂອເຄ ອັນນີ້ແຕງໂມ ສວນແຕງໂມ. ໂອ້ຍ ຊວນໄປເອົາຮາກຢາ ໄປເອົາຮາກຢາລະ ບໍ່ ຢູ່ກ້ອງຕະລາງນີ້ ຍັງບໍ່ໄດ້ໃສ່ຢູ່. ບໍ່ໄດ້ໄດ້ຫຍັງນະ ແມ່ ນອນຈົນນອນບໍ່ໄດ້ນອນ ເພື່ອນເດ້ ມີໄດ້ຂະໜົມມາດ້ວຍ ນີ້ ຕໍ່ຢາງມາ ໃສ່ໄດ້ບາດນີ້ນະ ເບິດແລ້ວບໍ່? ເບິດແລ້ວ ເອົາມາໃຫ້ຫຼາຍໂພດເນາະ. ຝົນຕົກ ເຖົ້າເອີຍ ໂອ້ຍ ຕີບເບິດ ກ່ຽວເຂົ້າ ໃຄແດ່ແຕ່ວານນີ້ ຕົກບັກແຮງໜຶ່ງເຊໂນນະ ອັນນີ້ບໍ່ແຮງດອກ ຕົກແຕ່ປຽກນີ້ນະ ແຮງກວ່ານີ້ ແຮງຄືຍາມເຮົາດຳນານີ້ ຢູ່ພຸ້ນນະ ເອົ້າ ກໍເຮົາບອກຢູ່ທາງໃຕ້ ທາງໃຕ້ ມັນວິດນະ ວິດທາງນີ້ ວິດໜ້ອຍໜຶ່ງ. ໄປດັງໄຟເດີລຸງ ຕົ້ມຮາກຢາໄດ້ນີ້ ຕົ້ມເລີຍນີ້ ມາ ມາ ເຕົານະ ມາ ເຕົາກໍບໍ່ໄດ້ຊື້ມາ ແລ້ວກໍຄັນເຕົາ ລືມຊື້ຢາດອກ ລືມຊື້ ຕ້ອງໄປດັງຢູ່ພຸ້ນແຫຼະ ໄປຕົ້ມ ດຽວໄປເອົາຕົກນານນີ້ ໃຫ້ຕົກນານມາກອງ ເອົາພໍແດ່ນີ້ກ່ອນ ເພາະວ່າກິນເຢັນໄດ້ ບໍ່ໄດ້ກິນຮ້ອນ ຕົ້ມແລ້ວໃຫ້ມັນເຢັນ ເພື່ອມັນເຢັນອີກ ບໍ່ມີ ມີດັງຢູ່ພຸ້ນກໍໄດ້ ພີ່ເອີຍ ບໍ່ເອົາມາດອກ ດັງຢູ່ພຸ້ນແລ້ວ ຕົ້ມອັນນີ້ໃສ່ເຟືອງໜຶ່ງນີ້ກ່ອນນະ ບໍ່ ອັນນີ້ຫັ້ນ ຄັນ ວາງມັນເຫ່ຍເດີ ເຟືອງມັນນີ້ ຄັນໃສ່ມັດອັນນີ້ ຕົ້ມມັດອັນນີ້ ໃສ່ອັນສອງອັນ ສອງເຟືອງເນາະ ເອີ ສອງເຟືອງ ອ້າວ ເຫ່ຍເດ້ ໂອລິນກໍຢ່າລຸເຫ່ຍອີກເດ້. ມັນມີແຕ່ຂີ້ດິນເລີຍນີ້. ໂອ້ ມານີ້ມາ ຢູ່ກັບພໍ່ບໍ່? ຮະ? ຮະ? ກູຊິຕັດ ໃຫ້ ຢູ່ກັບປ້າບໍ່? ຢູ່ກັບປ້າບໍ່? ຖື ຖື ຍ່າເອີຍ ຖືຍ່າ. ເອົາແລ້ວ ຍັງເວັນຢູ່ເນາະ. ນີ້ເດ້ ນີ້ເມືອພ້ອມກັບນີ້ ໃຫ້ເພິ່ນອອກໄປຊື້ຫຼອດໄຟ ຊື້ຫຍັງ ເອົາເມືອແລ້ວແວະເອົາເລີຍ. ກໍທາງພຸ້ນນັ້ນແຫຼະ ມານອນພີ້ແຫຼະ. ມັນມາ ມັນບໍ່ໄດ້ມາດົນເດີນີ້ ມັນມາສອງມື້ເດີ. ນອນກໍບໍ່ໄດ້ອຸ້ມຫຼານ. ຜົວເອົາກ່ອນ ເອົາກັນກ່ອນໄດ໋ ລູກໆ ເອົາຊີ້ແຫຼະ ແຕ່ໄປໂຮງໝໍໝູ່ວ່າເປັນອັນນັ້ນເປັນອັນນີ້ ໄປແລ້ວກໍເຈົ້າງົມງວາຍໄປນຳ ເພາະວ່າໄດ້ໄປເບິ່ງໃນໝໍວ່າ ບ້ານເຮົາເດ້ ເຂົາ ນີ້ຫາກຢາໃນບ້ານ ອ້າຍຂອງລຸງນະ ໄປໂຮງໝໍແຂວງນັ້ນ ພາກະຕາຍ ບໍ່ພາກະຕາຍ ວ່າເປັນ ພໍ່ເຖົ້າຈະເວົ້າອັນອາດຈະພອນຫັ້ນ ຈົນໃສ່ອົກຊີມາແຕ່ໂຮງໝໍ ເປັນຕັບວ່າ ກໍວ່າຕັບ ໄປກິນດີ ຫາກຢາໝົດລະແສນ ນີ້ເລີຍຕິ ນີ້ເລີຍ ເຫັນເດ້ ຖາມລາວຮອດລະຈັກປືນມື້ນີ້ ຈົນໃສ່ອົກຊີ ຈົນກະຖອດອົກຊີ ຈົນບໍ່ໃຫ້ເຂົ້າ ໃຫ້ເຂົ້າບ້ານ. ຄັນກິນ ແມ່ນຊິໃຫ້ອອກ ນາງກໍໄປຫຼາຍກໍຫາຍໃຈບໍ່ໄດ້. ຊິໃຫ້ອອກໄປຊື້ອັນນັ້ນບໍ່ນີ້ ຊື້ຫຼອດໄຟບໍ່ ຫຼືຊື້ແບບໃດອັນນີ້ນະ? ມັນມີແບບໃດແດ່ແຫຼະ ອັນນີ້ນະ ຫຼອດໄຟນະ ໃນສາຍມັນ ຄົນບໍ່ໄດ້ຍົກແຕ່ນີ້ຫັ້ນ ແຕ່ເກົ່າມັນເປັນລັງໄມ້ຊັ້ນ. ອໍ ອັນທີ່ວ່າທີ່ເປີດນະ ມັນມີແລ້ວ ມັນບໍ່ມີແຕ່ຫຼອດໄຟຕອນນີ້. ແມ່ມັນມີ 20 ປີແລ້ວ ມີຄົນມາ ພີ່ນ້ອງເອີຍເນາະ ນະ ບໍລິເວນສະພາບ ຍັງບໍ່ໄດ້ຄຳດອກ ເຮືອນຊານ ແນວມືຄົນ ເພິ່ນວ່າໃຫ້ອອກໄປຊື້ຫຼອດໄຟວ່າ ມີບໍ່ເງິນຫຼອດໄຟ? ຊື້ຫຼອດໄຟກັບສາຍໄຟ ພີ່ນ້ອງເອີຍເນາະ. ໃຊ້ໄດ້ກໍເພື່ອຊິຕໍ່ ມີແຕ່ຊື້ແບບເຈົ້າເວົ້ານະ ຊື້ໂຕປຸ້ມເລີຍນະມາ ມັນມີສາຍມັນເລີຍ ແລ້ວກໍສຽບໃສ່ໄດ້ເລີຍ. ຕະຫຼາດພຸ້ນແຫຼະເນາະ ຂ້ອຍຊິອອກໄປຕະຫຼາດແລ້ວ ພໍດີແລ້ວຂ້ອຍຊິໂຫຼດຄລິບເລີຍ. ໂອເຄພີ່ນ້ອງ ຕັດພາບມາແລ້ວກະຢູ່ກັບຕູ້ຄຳຄືເກົ່າເນາະ. ຫຼັງຈາກທີ່ເຮົາໄດ້ໄປຊົມໄປເບິ່ງຄລິບເນາະ ທາງລຸງເພິ່ນນີ້ກະອອກອາການເມື່ອຍຢູ່ ເບິ່ງແລ້ວນີ້ຄືຊິເມື່ອຍເນາະ ແລ້ວກະມີທັງໂລກກະເພາະຄືວ່າເນາະ ແລ້ວກະມີງິ້ວນຳພີ່ນ້ອງ ມີໄຂ່ຫຼັງນຳໃດ໋. ໂອ້ ພີ່ນ້ອງເອີຍເນາະ ນີ້ແຫຼະຄົນເຮົາ ບໍ່ແນ່ນະພີ່ນ້ອງ ອາດຊິເຊົາ ອາດຊິຫາຍ. ຍົກຕົວຢ່າງຢ່າງເຊັ່ນ ສາວບົວ ທີ່ວ່າສາວກຶມເຄີຍໄປຮັກສາເປັນໂລກໄຕເນາະ ງິ້ວ ໄຕ ໄຂ່ຫຼັງນີ້ອັນດຽວກັນໝົດເນາະພີ່ນ້ອງ. ໂລກໄຕ ອັນນີ້ກໍຄືວ່າໄຂ່ຫຼັງເນາະ ງິ້ວ ໄຂ່ຫຼັງ ເປັນຄົນລະອັນດຽວກັນມັ້ງເນາະພີ່ນ້ອງເນາະ ແຕ່ຂອງຜູ້ຊາຍກັບຜູ້ຍິງບໍ ຫຼືວ່າແນວໃດ ຕູ້ຄຳກໍບໍ່ຮູ້ເນາະ. ຫັ້ນແຫຼະ ເພິ່ນລາວກໍຍັງເຊົາໄດ້ພີ່ນ້ອງ. ແຕ່ວ່າທາງອ້າຍຂອງຕູ້ສິດ ຫຼືວ່າອ້າຍເມຍຕູ້ສິດນີ້ ລຸງຕູ້ສິດນີ້ ລາວບັດມີຫຼາຍໂລກບັດນີ້ພີ່ນ້ອງ ກິນນ້ຳຫຼາຍກໍບໍ່ໄດ້ ກິນນ້ຳຫຼາຍກໍແໜ້ນ ຫາຍໃຈບໍ່ອອກ ລາວວ່າເນາະ ຕາມທີ່ເຮົາໄດ້ຟັງຫັ້ນນະພີ່ນ້ອງ. ມີແຕ່ວ່າ ເອົາ ໃຫ້ລາວເຊົາໄວໆ ແລະ ສູ້ຕໍ່ໄປກັບໂລກຮ້າຍເຫຼົ່ານີ້ເນາະ ຢ່າຍອມແພ້ມັນ ສູ້ຈົນກວ່າເຮົາຊິສູ້ບໍ່ໄດ້ ຈົນກວ່າເຮົາຊິຮູ້ສຶກວ່າ ມັນເກັ່ງອີ່ຫຼີ ເຮົາສູ້ມັນບໍ່ໄດ້ແລ້ວ ເຮົາກໍຍອມເນາະ. ເອົາ ມີແຕ່ວ່າໃຫ້ກຳລັງໃຈ ແລະ ເປັນກຳລັງໃຈໃຫ້ທຸກຄົນ ເກີດມາຕ້ອງເຈີກັນເບິດທຸກຄົນ ບໍ່ວ່າຈົນລວຍ ຕ່າງວັນນະ ສີຜິວຕ່າງກັນ ກໍເປັນຄືກັນເບິດ ພີ່ນ້ອງເອີຍເນາະ. ແມ້ກະທັ່ງພະພຸດທະເຈົ້ານີ້ພີ່ນ້ອງ ເພິ່ນກໍຍັງຕາຍ ເພິ່ນກໍຍັງລະສັງຂານເນາະ ບໍ່ມີຫຍັງຈີລັງຢັ້ງຢືນ ມີແຕ່ບຸນກຳດີເທົ່ານັ້ນທີ່ຕິດໂຕເຮົາໄປໄດ້ເນາະພີ່ນ້ອງເນາະ ບໍ່ມີຫຍັງຕິດໂຕໄປໄດ້ເລີຍ ພຽງແຕ່ວ່າເຮົາຢູ່ໃນບົນໂລກນີ້ ຕ່າງຄົນກໍຕ່າງດີ້ນລົນເພື່ອຄອບຄົວ ແລະ ເງິນຄຳທັງນັ້ນເນາະ. ເພື່ອຫຍັງ? ເພື່ອເຮົາຍັງມີຊີວິດລອດຢູ່ນີ້ ເພື່ອເຮົາຍັງມີຊີວິດຢູ່ນີ້ ໃຫ້ມັນມີຄວາມສຸກ ແຄ່ນັ້ນແຫຼະພີ່ນ້ອງເອີຍເນາະ. ເອົາ ກະປະມານນີ້. ກ່ອນອື່ນກະຂໍຂອບຄຸນຂອບຄຸນ FC ຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ ກົດຕິດຕາມ ແລະ ກົດ Subscribe ເນາະ. ຂອບຄຸນຫຼາຍໆ. ສຳລັບຄລິບນີ້ກໍຄືຊິໄດ້ຂໍຕົວອຳລາພາຈາກພໍ່ແມ່ພີ່ນ້ອງໄປ ກໍຄືຊິໄດ້ກ່າວຄຳວ່າສະບາຍດີ ແລະ ສະຫວັດດີຄັບ.